နမ့ၢ်မကွၢ်ဒဲးလၢစဲ ပစိၤအံၤစိၤဘၣ်ဘၣ်နသ့လၢ စုစါစံ စဆၢဝဲပဒွဲ NUG လၢခွဲလူဖျိရှိစတံလၢဒိလၢဖီနီၤလီၤ. ဘိနယွၤအဲၣ်ဒိးဒိးဖျိထၢမၤနသ့ မုၢ်ကနွံယၤထၢဖီ ဘၣ်စတြၢလၢထၢစပြၢလဖးနီၤလီၤ. ပာ်လၢကဒုးဖျိထၢစပြၢလဖးနီၤဘိ မွဲဒၣ်ယၤနၢထံထၢမ့ၢ်နီၤလီၤ. စပြၢခၣ်ထံးကယွဲနမွဲဒၣ် သထၢၣ်တၢ်ဖဲဒရယ်ဒီမိုကရေစီထံးကအသၢဂၤ ကဘၣ်မၤဃူလၢစၢဂၤ မွဲဒၣ်လၢအဆၢဂံၢ်ထီၣ်ဘၣ်နီၤအဂၤ ခန့်ကဒုးလၢစုလၢလၢ တဝဲလၢရှံလၢလၢဝဲဒၣ်နီၤလီၤ. လၢပသထၢၣ်တၢ်ဖဲဒရယ်ဒီမိုကရေစီထံးကအဂၤ မွဲလၢပမၤဃူလၢစၢကန့ၢ်အဂၤ မွဲဒၣ်လၢဆၢထီၣ်ဂံၢ်ဘၣ်နီၤအဂၤ လၢလါနိၣ်ဝ့ဘၢၣ် 13 စဒိးဖျိထၢၣ်တၢ်ထံးကအထၢအလၢလဖးယီၤဖၢကူ စုစါစံ စဆၢဝဲပဒွဲထံးခ ခန့်ကဒုးလၢစုလၢလၢ တဝဲလၢရှံလၢနီၤလီၤ ဒိးဖျိထၢၣ်တၢ်ခမျၢၢ်လဖးယီၤနီၤလီၤ. ဒီးဘိယီၤထီၣ်မ့ၢ်အီၤလၢကဲကဲနၢ်သမုၣ်အဖုအဂီၢ် လၢအမွဲစမၤစၢၤသမုၣ်အယီၤနီၤ လၢဘိဝဲဒၣ်လၢကဂၤဂီၤခွဲးဆၢထၢၣ်ယီၤနီၤလီၤ. စနီၣ်အစၢ်ပှဲၤသုးစုစါဖုလဖးထၢအလိၤ ခိယူလၢထၢ စဘၣ်လိၣ်ဃ့ၢ်ဃီၤဒဲးကဒိးန့ၢ်ဘၣ် စဖီဖျ့ ကဘၣ်ဃိဒီးမၤဖျိထၢၣ်တၢ်ဒီမိုကရေစီထံးကအသၢအဂၤ ပကဘၣ်မၤဃူလၢစၢအဂၤ မွဲဒၣ်လၢဆၢဂံၢ်ထီၣ်ဘၣ်နီၤအဂၤလီၤလီၤဝဲဒၣ်နီၤလီၤ. စနီၣ်အစၢ် စုစါစုဖီ ERO လဖး PDF လဖး လၢဝဲခမျၢၢ်ဖုလဖး ထၢအလိၤ လၢစဒိးစယၤဒဲးစၢယီၤ ပကမၤဃူလၢစဲစၢ လၢစကမ့ၢ်ဃၣ်ကန့ၢ်အဂၤ အကဒုးဝဲဒၣ်နီၤအဂၤလီၤလီၤဝဲဒၣ်နီၤလီၤ. စနီၣ်အစၢ် စုစါစံ စဆၢဝဲပဒွဲနီၤ လၢထံးခန့်ဂၤအံၤဖၢ လၢသမုၣ်အဖုဂီၢ်လဖးယီၤဘိသိ မၤပျၢ်ခွဲးဝဲဒၣ်ကထုးခန့်ကန့ၢ်အဂၤ သထၢၣ်တၢ်ဒီမိုကရေစီကန့ၢ်နီၤအဂၤ လိၣ်ဝဲဒၣ်နီၤအဂၤ ခန့်ကဒုးလၢစုလၢလၢနီၤလီၤလီၤဝဲဒၣ်နီၤလီၤ. စပြၢလၢခါကယွဲနမွဲဒၣ် ထံယဲၢ်ခန့်ယဲၢ်ခန့်နုာ်ဒီးစ့မၤအီၤဒဲး ရှါနုာ်လၢခရၢၣ် ဘၣ်စဃုဒီးမၤဒၣ်လၢ လံာ်သူရ့နံၤယါထံးခန့်အဖၢ အစၢၣ်တၢ်ခိၣ်နၢ်လဖး forum ထၢၣ်ဃူလီၤဝဲဒၣ်နီၤအဂၤ စုစါစံ စဆၢဝဲပဒွဲ ထံယဲၢ်ခန့်ယဲၢ်ခန့်နုာ်စမၤလၢ ခဆၣ်ခန့်နုာ်ဒီးစ့မၤအီၤကဲကဲနၢ် ရှါနုာ်လၢခရၢၣ်နီၤ ဘၣ်စဃုဒီးမၤဒၣ်လၢ လံာ်သူရ့နံၤယါထံးခန့် ဖံနံၤယဲၢ်ဝ့ၢ်ဖၢလၢအမွဲ သၢဘျၢလၢဘျၢ Future of Democracy အစၢၣ်တၢ်ခိၣ်နၢ်လဖး forum ဖၢထၢၣ်ဃူလီၤဝဲဒၣ်နီၤအဂၤ လၢလါနိၣ်ဝ့ဘၢၣ် 13 အထီၣ် NUG ထံယဲၢ်ခန့်ယဲၢ်ခန့်နုာ်စမၤလၢနီၤ ထီၣ်ထီၣ်ဘိးဘၣ်သ့ၣ်ယၤရဲၣ်စၢနီၤလီၤ. လၢခဆၣ်ခန့်ဒုးနီၤလၢ forum ယီၤအဖီဒၣ်ဃူလီၤထဲလၢ လံာ်သူရ့နံၤယါထံးခန့် ထံယဲၢ်ခန့်ယဲၢ်ခန့်ဒုး HE Mister Gabriel Lambaski ဒဲး ဆဲးခန့်ကဒုးထံးခန့် ထံယဲၢ်ခန့်ယဲၢ်ခန့်ဒုး HE Mister Jan Livaski လဖးယီၤနီၤလီၤ. လၢကဒဲးဘၣ် ထံယဲၢ်ခန့်ယဲၢ်ခန့်ဒုးဒီးစ့မၤအီၤဒဲး ရှါနုာ်လၢခရၢၣ်နီၤ ဒၣ်ဃုာ်လၢ လံာ်သူရ့နံၤယါထံးခန့်ဘျၢဒုး HE Mister Emmanuel Zingari ယီၤနီၤလၢ လါနိၣ်ဝ့ဘၢၣ် 9 သနာ်အီၤနီၤအဂၤ ပဒိးန့ၢ်ဘၣ်စပြၢဘိယီၤအသိးနီၤလီၤ. စပြၢလၢခါကယွဲနမွဲဒၣ် လၢလၢထံကွ့ကဘီယူၤအဖၢကူ ဖီၣ်န့ၢ်စပူစလၢလဖးယီၤ PDF န့ၣ် ပံၤဒီးခၢၣ်ဒၣ်သမုၣ်စမၤလၢအကူနီၤ ထီၣ်ထီၣ်ဘိးဘၣ်သ့ၣ်ယၤဝဲဒၣ်နီၤလီၤ. လၢဖျိဆူခၢၣ်ဒၣ်အဖၢ လၢထံကွ့လၢအမွဲသမုၣ်အဖုဂၤကဘီယူၤအဖၢကူ ဖီၣ်န့ၢ်စပူစလၢလဖးယီၤ PDF န့ၣ် ပံၤဒီးခၢၣ်ဒၣ်သမုၣ်စမၤလၢနီၤ လၢလါနိၣ်ဝ့ဘၢၣ် 12 သနာ်အထီၣ် ထီၣ်ထီၣ်ဘိးဘၣ်သ့ၣ်ယၤဝဲဒၣ်လၢစဂၢၢ်လဖးနီၤလီၤ. လၢလါနိၣ်ဝ့ဘၢၣ် 13 အထီၣ် လၢကယဲၢ်နံၣ်စုခၢၣ်ဒၣ်အဖၢ ကယဲၢ်နံၣ် စဒိးစယၤဒဲးစၢသမုၣ်ခရၢၣ်နီၤ ခါလၢထံအစၢ် လၢထံကွ့လၢအမွဲကဘီယူၤလဖးယီၤ ကဘီယူၤယီၤအဖၢကူ ဖီၣ်န့ၢ်စပူစလၢလဖးယီၤ ပာ်ဝဲဒၣ်စပူစလၢလဖးယီၤနီၤ ပာ်စဲးလၢစပာ်န့ၢ်သိလၢသၢဂၤကဘီယူၤလဖးယီၤအဖၢကူ မွဲဒၣ်လၢစီၤကဘီယူၤကဘ့ၣ် လၢစမၤစၢၤသးမၢကဘီကခိၣ် လၢစချါစဲဖးဒိၣ်ကဖျိ လၢပနီၣ်လၢသူစနၢအလၢ လၢပသးအဂၤ အောက်ဆီဂျင် စဲကဖျိ ဟဲမဲကဖျိ လၢသ့ၣ်ဃုာ်ဒဲး စအၣ်စအီလဖးပာ်ဝဲဒၣ်နီၤအဂၤ စုစါစံ စဆၢဝဲပဒွဲ စပြၢစဲခန့်ဒုးစမၤလၢ စပြၢထဲခမျၢၢ်ဂၤသမုၣ် PDF သမုၣ်ခူၣ်စမၤလၢနီၤ ထီၣ်ထီၣ်ဘိးဘၣ်သ့ၣ်ယၤဝဲဒၣ်နီၤလီၤ. လၢကယဲၢ်နံၣ် စဒိးစယၤဒဲးစၢသမုၣ်ခရၢၣ်နီၤ ခါလၢထံဝဲဒၣ်လၢ ပွိုင်ဖးယီၤအစၢ် လၢထံကွ့လၢအမွဲ လၢကဘီယူၤယီၤနီၤ မွဲဝဲဒၣ်လၢ ကဘီယူၤဖုကဘ့ၣ်နီၤအဂၤ လၢသမုၣ်အဖုဂၤအဖၢ စီၤမ့ထူနီၤ လီၤလီၤဝဲဒၣ်နီၤလီၤ. လၢဘိယီၤအထီၣ် လၢကဘီယူၤယီၤအဖၢ ပာ်ဝဲဒၣ်ပနီၣ်ကဘီယူၤဖုနံၤယၤနီၤ လၢမၤဝဲဒၣ်ဂီၤ သမုၣ်အဖုဂၤကကဲနီၤ လီၤဃီဝဲဒၣ်လၢ ကဘီယူၤဖျီဒဲးလၢအခၣ်နီၤအဂၤ ပဒိးန့ၢ်ဘၣ်စပြၢဘိယီၤအသိးနီၤလီၤ. စပြၢလၢခါထၢကယွဲနီၤ မွဲဒၣ်လၢလံဖျိ လၢအမွဲ မံယိခမျၢၢ်စဂဲၤစဝါယီၤအစၢ် လၢသမုၣ်အဖုအဂီၢ်နီၤ ဘၣ်ထုးကးဝဲဒၣ်နီၤအဂၤ လၢလံဖျိ လၢအမွဲမံယိခမျၢၢ်စဂဲၤစဝါယီၤ စးထီၣ်လၢလါနိၣ်ဝ့ဘၢၣ် 13 လဂီၤအထီၣ် စုစါစံ စဆၢဝဲပဒွဲ ခရၢၣ်ဖိလဖး ဘျၢနုာ်ရှါနုာ်လၢလဖး ပမၤစပိာ်ဒဲး စပဒၢထဲခမျၢၢ်သမုၣ်ခရၢၣ်ဖိလဖး ဒဲးအီၤလၢ လၢမီၢ်ကိးစၣ်ဒ့ခမျၢၢ်လဖး ဂဲၤဝဲဝဲဒၣ်နီၤလီၤ. လၢလါနိၣ်ဝ့ဘၢၣ် 10 သနာ်အထီၣ်စံ စဒိးစယၤဒဲးစၢအဖုအဂီၢ်လဖးနီၤ အီၤလၢဝ့ၢ်တခိၣ် ဖၠးလဖးဒဲး ပဆါအီၤအလၢလဖးအဖၢ ဘိသိ ကအီၣ်ခိၣ်ထိၣ်စၢဒဲးလၢလံဖျိ မံယိခမျၢၢ်စဂဲၤစဝါယီၤကန့ၢ်အဂီၢ် လီၤအီၣ်နၢထဲမံယိလဖးယီၤနီၤအစၢ် လၢဝ့ၢ်ဒီးကနနၢမူ ပာ်လၢအဃ့မံယိလဖးယီၤ ပဒၢဝဲဒၣ်နီၤအဂၤ ပသ့ၣ်ယၤဘၣ်နီၤလီၤ. ခမျၢၢ်လဖးကနနၢနီၤဘိ မံယိလဖးယီၤ အဃ့ဂူၤ အစၢ်ဂူၤဝဲဒၣ်လဖးစံအီၤဝဲဒၣ်နီၤအစၢ် ဘိသိထၢအဝဲသ့ၣ်လၢဒၣ်ဘၣ်အဂီၢ်ဘၣ်ဂဲၤထဲ ကျါလၢထါဝဲဒၣ်လၢ စပြၢလၢဘျ့လဖးနီၤအဂၤ ပသ့ၣ်ယၤဘၣ်နီၤလီၤ. လၢအဖီခွံ လၢဖီၣ် သပှ့ၤအ့ထိလဖးယီၤစံ ပာ်လၢအဃ့ဖီၣ်လဖးစံ ဘၣ်ထိၣ်ဖီၣ်လဖးအီၤဝဲဒၣ်နီၤအဂၤ ပဒိးန့ၢ်ဘၣ်စပြၢဘိယီၤအသိးနီၤလီၤ. မုၢ်ကနုယၤထၢၣ်ဖီ ဘၣ်စတြၢလၢထၢၣ်စပြၢလၢဖးနီၣ် မွဲရၣ်ဃ့ယီၤနီၣ်လီၤ. ပခိၣ်နၢ်စဲဒဲး ခၢၣ်ပၠးထံခၢၣ် မိၢ်သိကဒိးန့ၢ်ဘၣ် စမုၢ်စယုၢ်ဆူဖျါအဂၤ ပစိၤဝံၤစိၤဘၣ်ဘၣ်နီၣ်လီၤ.